ชีวิตการเดินทางเลยยังมาเล่นตาวิเทนนะครับเนี่ยยังไปใส่หัวจูซ่าเลยก่อนเล่นตาวิชิวจ้าเลยยังไปไม่เปลี่ยนยาเลยตาวิชิวจะยาดีนะครับเนี่ยยังไปไม่ยูเลยอะไรจะเปลี่ยนชาไปเลยบีน้องมาชีเลยเจนูเซียนเปลี่ยนเทนเนี่ยยาดองมาโง่โคตรเดินไปเลยเปลี่ยนมีเต้นในไล่บีครับเนี่ยยังมาเต้นกันเต้นในยาเลยเล่าตัวเดียวยาดีนะครับเต้นในไหมตาวิชิวจูซ่าเลยนี่บีร์เดี๋ยวเช่นบอลลูนเชนลูนี่เด็กบอกครับเนี่ยการเดินเนี่ย แต่ในเนี่ยที่ตัวอะไรด้วยกูรู้บ่แต่มาปีท้าวอะไรกันเนี่ยคุณส่วนใหญ่จะโน้ยน้าบงที่หาเสียวได้พี่ตัวอะไรด้วยกระซ้ากูเป็นปงนันเปียวมีดอกเชื่อสามเอาเนี่ยกูจะโน้ยน้าด้านเป็นส่วนในยุโรปเยอะสุดที่เอางะยันเลยเส้นกระซ้าบีดอกเลนังกระซ้าอะไรยันไปฮะเป็นส่วนในทูพับบูจูซ้าวอะไรกันเนี่ย ส่วนเองยืนสุดท้ายเอาไปสู่เกาหลีเจนูซีเอ็มอยู่ด้วยเจนูซีเอ็มเชาบีเลยบีเอาโจมูชิวเทนเน่ปีเดียวโมแต่มาปีบาร์กันเนี่ยเย็นเอาโมเด้งกันกันเว้ยยาบาร์กันเนี่ยงานเราเชาบีเลยบีแต่ไหนเอาโจมูยันยาเด้คนนี้ เดี๋ยวพี่บอกเย็นนะวันนี้ก็เปลี่ยนเมียวเหมือนกันเนี่ยโอ้ชิวชาบีเด้กองใจเพียรทุกท่าเลยกันเนี่ยได้จำมือลูกพี่เดี๋ยวโมตั้มมาปีวันเลยกันเนี่ยเอสกามะติงก์แกนเลยกันเนี่ยเราได้ยาส่งโอชาบีดาบีมีวีดอตชิโกเทนเอแมนนอปยาเลยกันเนี่ย เอชกามะอะไรเงี้ยเมียวมาเงี้ยมันนอตเราจับไปได้เลยตายตู้เทียมอยู่เนี่ยเราไปจูด้าเลยมันนอตเปลี่ยนยาเลยเงี้ยเนี่ยมาดิการเดินแค่ทุกท่าเลยเงี้ยเลยพี่บอกเอชกามะอะไรเงี้ยทำเมียวมาเงี้ยมันนอตเชื่อเปลี่ยนจับไปเลยอยู่ด้วยเจนูเซียน การเดินทางมาเลยพี่บอกแทบจะได้มันนอตเป็นท่านเมียวมาเนี่ยเราเดินเปลี่ยนชาบีได้เลยโซโลนอตโคดินไปเลยบีบีเวลาบีเราได้ทันเลยได้เชื่อเลยพี่ดอกกูลงมาเชื่อเด็กเนี่ย เชื่อมีอะไรบีบีแม็กเนี่ยคุณเป็นประมาณสิบเดือนแล้วฮะเลเซอร์ตัวมันเนี่ยตัวพี่ว่าเลเซอร์เลมันเนี่ยดีบ้างกันชีลาวายกันเนี่ยที่เชนที่มาเลยเนี่ยเดี๋ยวเราเดินเนี่ยเอสกามะเดินมาเดี๋ยวเราจะไปเนี่ยไปทุกห้องไทยซีซีเนี่ยกูอยากชี้เจมชี้ดีเว้ย
ਜੀ ਨੇ ਸ਼ਿੰ ਬਿਆਈ ਜ਼ੇ ਬਾ ਖਮਿਆ ਮੌਟੋਂ ਬਿਆਂ ਯਾ ਦੇ ਖਮਿਆ ਕਿ ਮੌਟੋਂ ਯੂ ਲਾ ਵੀ ਦਾ ਲੇ ਸੀ ਉ ਟਿੰ ਬੀ ਦੇ ਬਿਆਂ ਛੇਕ ਬਿਓ ਨੌਕ ਕੋ ਬਿਆਂ ਟੋ ਠੌ ਦੇ ਕਿ ਮੌਟੋਂ ਬਿਆਂ ਯਾ ਦੇ ਖਮਿਆ ਯਾ ਦਮੋਂ ਛਾ ਬੀ ਲੈ ਵੀ ਤੇ ਨਾਈ ਖੋ ਟਿੰ ਬੀ ਲੈ ਵੀ ਯਾ ਬਾਈ ਗੌ ਡਾਈ ਦੇ ਡਾਈ ਛੇ ਆ ਨੇ ਦੇ ਖਮਿਆ ਆ ਪਿਓ ਦੇ ਖਮਿਆ ਦਾ ਦਮੋਂ ਲੋ ဘောလုံးဟာနေရာလွဲချော်ပြီးတော့ကိုယ်လုံးပေါ်ဖြစ်တယ်ခင်ဗျာအားသာဝါဒနာရှင်များခင်ဗျာလက်ရှိမှာတော့ရေနာဘုံအသင်းဟာဘိုးကွာချားခြင်းအရာအုပ်စုပရမနေရာမှာနေရာယူထားတာဖြစ်တဲ့အတွက်ကျွန်တော်တို့ဆက်လက်ပြီးတော့လက်ရှိအခြေအနေတိုင်းသာထိန်းထားနိုင်မယ်ဆိုရင်ရေနာဘုံအသင်းဟာအုပ်စုပရမရရှိမှာမလွဲပါဘူးခင်ဗျာဟုတ်ဆိုရင်အစ်ကမဲအတင်းကပြန်ရလာပြီခြေကိုတင်နေရဲစော်ထက်အောင်ခြေကွင်းလေးနဲ့ပတ်ပြီးတော့ကန်တင်ဖြတ်ထုတ်ထားတယ်ခင်ဗျခေါင်းတိုက်ပြီးကိုသမားပြန်ချပေးထားတယ်အစ်ကမဲအတင်းကမာတပ်ပြန်ရတယ်ခင်ဗျကိုသမားမာတပ်ဒါလေးမြေလင်းမိုးလေးပြန်ချပေးတယ်ဟုတ်တင်ပေးလိုက်ပြီရေနာဝတ်တင်နောက်တက်ရှင်မောင်ထွန်းရတယ်ခင်ဗျရောက်ခိုင်ဝင်းဒါလေးရှိကိုမျောတင်ပေးတယ်ကိုနေပေတော်မှာချပေးလိုက်ပြီးရဲစော်ထက်အောင်ဂျင်နိုစီယံပြန်ရတယ်ခင်ဗျာဂျင်နိုစီယံရန်ပိုင်ဒါလေးလက်ထွက်တယ်ကိုလည်းစဝိုင်းတမရှိတဲ့ခင်မောင်ထုံးကိုပေးတယ်ခင်မောင်တို့ရှိကိုတင်တယ်အောင်ကျော်မူကိုနေပြန်ရတယ်ခင်ဗျာကိုနေပဲရန်ပိုင်ဒါလေးရှိကိုထိုးပေးလိုက်တယ်ရန်ပိုင်ပြန်ပေးသွားပြီးရတယ်ခင်ဗျာစင်ကစင်ကပေးနေတဲ့ကျွန်တော်တို့ဘီကိုစဝိုင်းရှိနေရောက်လာပြီးနောက်တန်းခံစင်မှုတွေကာကွယ်ပြတ်ထုတ်တယ်ခင်ဗျာပေကျော်ပြန်ကြတယ်ရပြီခင်ဗျာပေကျော်ထိုးဖောက်သွားပြီအက်ကမဲ့လေဟုတ်ကလည်းပြန်ဆွဲလာတယ်ဒေးဗစ်ရတယ်ခင်ဗျာဒေးဗစ်ကဒီမှာရှိတဲ့အဇတ်ကလည်းပြေးပြီးတော့အဇတ်ရှေ့ကိုတင်ပေးလိုက်ပြီပြေးဝင်သွားပြီခင်ဗျာဘုသမားရှေ့နှစ်လမ်းလောက်ပဲဦးတယ်ခင်ဗျာမြန်မာနောက်တန်းကကျွန်တော်တို့လူကြုံဘောဖြစ်တယ်လို့ယူဆသလားတော့မသိဘူးခင်ဗျာပြေးလိုက်ခြင်းမရှိဘဲနဲ့ရက်ကြည့်နေခဲ့တဲ့အတွက်ဘုသမားကျွန်တော်တို့အချိန်မီပြေးပြီးတော့ဖမ်းယူကာကွယ်လိုက်နိုင်တဲ့အနေထားပါခင်ဗျာအခုဆိုရင်ဂျင်နိုစီယံရောက်ခိုင်ဝင်းပေးထားတယ်ကိုနေယူသွားပြီခင်ဗျာရတယ်ရှေ့ကိုတင်တယ်ညာတောင်မှာဖြတ်တင်လိုက်ပြီတက်နိုင်ညာတောင်မှာနေယူတယ်ရတယ်ခင်ဗျာတက်နိုင်ရသေးတယ်အတိုင်းထိန်းနေနောက်ကိုပြန်တွတ်ထုတ်တယ်ခင်မောင်ထုံးရတယ်ခင်ဗျာခင်မောင်ထုံးအသိန်းကောင်းဆောင်ဒါလေးရှေ့ကိုထိုးပေးပြီကံကိုချူတာလည်းကန်းနေပုတ်ထုတ်ပြီးတော့ဖမ်းတယ်ခင်ဗျာရဲကိုဦးပါပဲခင်ဗျရဲကိုဦးဟာကံကြက်ပြင်းပြင်းနဲ့ကျွန်တော်တို့ဒုတိယအချိန်မြောက်ကံကြက်ကောင်းကောင်းမှန်မှန်နဲ့ကံသွင်းခဲ့ပြီမယ်လေကိုသမားမာတက်စ်ကလည်းနေရာယူမှန်တယ်ခင်ဗျာအက်ကမဲတင်ကဒေးဗစ်ရတယ်ခင်ဗျာအလဲကြောချပေးလိုက်ပြီအလဲကလည်းယူလာတယ်ညာတော်မှတင်ပေးတယ်ရန်ပိုင်အသားလေးကြော်ယူသွားပြီရတယ်ခင်ဗျာရန်ပိုင်ပဲဒါလေးကတ်ထိုးပေးလိုက်ပြီအနည်းကယူသွားပြီရဲကိုဦးထပ်ထိုးပေးတယ်ရန်ပိုင်ဘယ်တော်မှမထိုးဘူးကျူးစားပြီရန်ပိုင်ခုတ်တင်ပြလိုက်ပြီကိုမပြေတော့လာတဲ့မိတယ်ခင်ဗျာဘိုးသမားဥတယ်ခင်ဗျာအားကစားဝါဒနာရှင်များခင်ဗျာကျွန်တော်အစီအစဉ်တော်တွင်မှာပဲပထမပိုင်း45မိနစ်မှာတော့ကျွန်တော်တို့